ສະຫວັດດີຄັບທ່ານຜູ້ຊົມຄັບ ຄລິບນີ້ພາມາເບິ່ງອ້ອຍ 6 ເມດ ຍາວ 6 ເມດຄັບ. ແລ້ວກໍທຽບກັບຄັນອື່ນໆນະຄັບ ທຽບກັບຄັນອື່ນໆ. ນີ້ຄືລາວໃສ່ອາຫານເສີມພືດອາມິໂນອັນຈັນ ສີດອັນຈັນຝາຂຽວຢ່າງດຽວນະ. ຍາວອາດລາດ ອ້ອຍ 6 ເມດ ແລ້ວກໍຕົ້ນຕັ້ງ ຕົ້ນຕັ້ງເລີຍຄັບ ທຽບກັບຄັນອື່ນໆ. ອັນນັ້ນກໍປະມານ 3 ເມດ ປະມານ 2 ເມດ ທຽບກັບຄັນອື່ນໆ. ອັນນີ້ເຄນອ້ອຍ ເຄນອ້ອຍ ພໍ່ສະຖຽນ ເຄນອ້ອຍກຸດໄຜ່ບໍ່? ກຸດໄຜ່ພືດຜົນຄັບ ເຄນອ້ອຍກຸດໄຜ່ພືດຜົນ. ຄວາມຍາວມັນ ໂອ້ ຄວາມຍາວສູ້ອ້ອຍພໍ່ສະຖຽນບໍ່ໄດ້ຕົວນີ້. ນີ້ ຕອນນີ້ລໍ ມື້ນີ້ມາເບິ່ງຄວາມຍາວຂອງອ້ອຍ ທີ່ເພິ່ນສີດດ້ວຍອາຫານເສີມພືດອາມິໂນອັນຈັນ ຄັນມອງຫັ້ນລະຄັບ ຄລິບແລກນັ້ນລະຄັບ ຄລິບແລກນັ້ນ. ນີ້ມັນກໍບໍ່ຍາວ ແຕ່ນີ້ມັນເຫັນບໍ່ມີຄັນ ບໍ່ມີລຳຍາວ. ອັນນີ້ກໍປະມານ 3 ເມດ ເທິງໜ້າເນາະ. ແຖວນີ້ໃສ່ ZT ໝົດຕົວ RT ກໍປະມານນີ້ ປະມານ 2-3 ເມດຄັບ 2-3 ເມດ. ເພິ່ນມາລົງ ໂອ້ຍ ກໍບໍ່ມີຍາວປານໃດດອກຄັບ ມີຂອງພໍ່ສະຖຽນ 5 ເມດ 6 ເມດ ທ່ານຜູ້ຊົມ. ຂອບຄຸນທຸກທ່ານຄັບ.